ကျွန်တော်ပွဲပါ like and share နဲ့အားပေးလို့ရရနော်မဆက်တော့ဘူးရိုးရိုးအားကြရကြရအောင်ချက်စပ်ပါအေးအဲ့ပါအောက်မင်းဝမ်းလက်ပါတော်စင်တို့တမတ်စတင်ရရှိပါရောနော်လောက်မနေလိုက်ခလက်ကြီးလေးနဲ့ကူးကြည့်ချက်ချရရေးလောက်ကြီးရရေးကြီးလောက်တော့လောက်တော့တာလေးမင်းတော့ကိုလောက်ကိုရောက်ရရင်မင်းတော့ခလက်ကြီးလေးနဲ့ပဲဆက်ရအောင်ဩငါပြေးတဲ့ဒီမင်းကပြန်ပေးတာအတန်းပြန်ပေးတာတကယ်ကြီးအဲ့လိုပြောတာမင်းကလေးတော့တက်တာအပြောတက်တာပြန်တော့ကုန်းဝဲဖွာတော့နော်အုံးလဲနေတာပဲရှေ့ရှေ့နေနေသတိတာလောက်ဝမ်းမအမတ်လောက်ဝမ်းမရေရေအမတ်ရေလာတော့မရဘူးရှင်နေလားရှင်နေမတူ1 all ဖြစ်သွားပြီပဲနော်ကိုကိုရေမနေ့ပြန်မနေ့ကကွန်မြူနိုင်သွားရလားတဲ့မနိုင်ဘူးမှောင်သွားတယ်ဗျာနော်အဲ့ပွဲကဝမ်းလပါဒူလပါဝမ်းပါဟုတ်ကဲ့ပါဟုတ်ကဲ့ကိုလည်းတိုင်းကကြီးလည်းကောင်းသတ်သွားဟောဝယ်လို့ရရင်ဒီကလေးလိုက်စားနေနော်ဟေးဒီလေးဒီလေးဒီလေးဖေဒီလောက်လာတယ်ဖေဒီလောက်လာတယ်ဖေဒီလောက်လာတယ်အဲလိုက်ရန်ရှေ့အသေးလေးပြအပေးလို့ရရနော်တူဘက်ကရှိတယ်ကဲမင်းတို့ရှိရပါမတ်တယ်ရေးရေးလာပါ3 1မှာဗျာနော်ဝါလာနေရာလေးဘေးကပ်ပြီးတော့လာဒီလေးလေးဒီလိုတော့ဒီမလေးရလေးတော့တော်တယ်အဲမနောက်ောက်လေဆဲပါနေတော့ကိုကြည့်တယ်ဒီထဲမှာပိုက်ကြည့်တာဟိုမှာဝါမလေးရမတ်တယ်တော့စောင်းမြန်ဟုတ်တယ်ကျွန်တော်လည်းဖုန်းကြည့်ပြီးတော့စစ်ဝမ်းနဲ့ဟာပါကြီးဘုံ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 နဲ့ထိုးချောက်ရတာစားပဲသုံးလုံးပေါက်ရတာချုပ်ကြီးเนี่ยคลีนเนี่ยဆိုปูซูมเลยคลีนเนี่ยไม่ปิ้วเลยแล้วก็กระดองมิดแล้วมามีนี่มา3ตองตะตะยาได้เลยเยอะกว่าเยอะอ่ะไม่รู้เยอะชื่อได้แล้วบักอ่ะกูเย็ดดีบักก็ตกกว่าเลยเนาะนั่นเนาะเนี่ยตกกว่าเลยเนาะแล้วก็ตกกว่าเลยเนาะแล้วเราจะเอาประแบลาออกมาเหรอกูดิเฮ้ยเฮ้ยกวายมันละบานะกวายအဲ့နေပူလေကွာအထီးမရှိလားညနာမပြောင်းနဲ့တော့စောစီမွေကွေးတွေပိုးတည်ထားတာနော်အတန်းပပင်းတော့ဘရော့မနော်အကဘောဒီဖြစ်နေတာနော်မင်းတို့တော့ဘုန်းကမလာတော့ဘူးမန်လေးမှာตายရနေရောင်ရောင်နေပြီအကမတ်1 3 service ချိန်ပါဗျာနော်နည်းနည်းလေးစပြန်ကစားနိုင်လားမနက်တိုင်းခိန်းနေမပြင်းမကြီးလို့ဒီမှာတန်းတန်းကြီးရှိတာအေးဒီမှာတော့ဆက်ပွဲတွေကပွဲကောင်းနေတောက်လျှောက်ရှိရမှာနော်ဘယ်ကဘယ်ကတော်ကင်နဲ့ဖိုင်ကြီးတဲ့နေနေဆက်တက်ရိုက်တာလေးမာပြင်းမာတော့မောရေရေရေတော့ဒူးလေးဘယ်လိုကြာဘယ်ကိုဝဲလားဘယ်ကိုဝဲလားဟုတ်ငွေတက်ချင်ရလဲတိကျလဲကနော်အမှတ်2 3ပါ2 3ပါမင်းဘယ်လိုမှမချဘူးဘယ်လိုလဲတော့ဘူးဝါမယ်ဘာဘာမရှိဘူးပြန်လာပါစာပဲချိန်မှာ3 2ပါဗျာနော်3 2ပါဟုတ်တယ်ကိုမြတ်ကိုခိုင်မြတ်တော်တိုးဘက်ကခြေထွက်တယ်ဗျာမရတော့နော်ကျွန်တော်အကိုကြီးဆော့ကျင်တာတော့မရတော့ပါဘူးပြောက်ပဲရလိုက်တယ်ခြေတူပါကွာမင်းတို့မမမဘူးလက်မရဘူးကျွန်တော်တော့ဒီခဲတယ်စာပဲချိန်မှာ2 3ပါဗျာနော်2 3ပါအဲကိုကိုဟုတ်တယ်မင်းကဟိုဘကိုကဝမ်းဝမ်းဖြစ်သွားတယ်ပြောတယ်ကျော်ကြီးတို့ပထမတပွဲနိုင်တယ်ဒုတိယတပွဲကကျော်ကြီးရှုံးသွားတယ်ကိုကိုကြီးဘကိုကကြိုက်တက်လိုက်ပါမကြိုက်ဟုတ်လားကိုဆန်းကြီးရေမတည်ဘူးကိုဆန်းကြီးရေဟေးတက်ခဲပါဟောဟောပြီဟောရပြီလားဗျာစားပဲချိန်ပါဗျာနော်ပြန်ကြရပါဗျာလိုင်းအောင်ချဲတော့အားပေးကြပါဦးဗျာနော်လိုင်းမကော
ောင်းအတန်တက်ပြောင်းဟာရရရောက်ဘောင်းရမှာလေတဲ့ကျောင်းကြပ်ပြလိုက်တဲ့ရေးကြီးတော့ရေးတဲ့ဟုတ်လားဟဲ့အဲ့လိုရေးလိုက်တော့ตรีออกว่ะครับยาวว่ะยาวว่ะท้องเนี่ยจะยิงไล่นะสาเวเฉยมาย้ายเนี่ยมาปฏิเสธปฏิเสธซะจ้ะตรงนี้กว่าตรีออกว่ะเว้ยมาดูว่ะเว้ยเนาะมันน่ะจ้องไม่ใช่ไม่ใช่จ้องไว้ใส่ออกมีดีกว่าครับครับเนาะสาเวเฉยมาไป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 တွင်သက်တော့ရတယ်ဟုတ်ဟာငါလည်းမလာဘူးဟာအခုကျွန်တော်အခုအနုပညာလမ်းကြောင်းပေါ်ရှောက်နေပြီလေဒါပေမဲ့ဒီကြီးတွေကဒီကြီးဟွာကြီးရဲ့ဒီကြီးဆိုးဆိုးတော့ကြားဘူးလားဟမ်လာတော့ပါဒီကြီးဒီပြင်ခိုင်းနေခုနသိမ့်လက်ဒီကြီးကဘာမှလောက်ကြောင်မင်းအဲ့ဒီမှာလက်ကြက်လေးထပ်ပြီးလုံနေတော့ဟာမတူပါ3 over ပဲ3 over ပဲငါတို့လောက်တာမရသေးဘူးအဲ့ဒါကိုမျိုးကိုသူ့တော်ကြာပါဘာလဲအဲ့ငါကိုမျိုးကလည်းအဲ့ကိုမျိုးကိုတကယ်ကြီးကမဟုတ်လားရောက်လားဘယ်မှာရှိအောင်မသိဘူးမတည့်ရှိရဲ4 3ပါမတူ4 3ပါဗျဗတန်သွားလိုက်ကြွတော့မလား3 over ပဲရအောင်မင်းကဘာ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 လဲဘယ်လိုရှိရှိမသိဘူးမက်ဆစ်3ပါဗျာနော်ငင်းတော့လာငါတက်ဘူးရှောက်3မက်ဆက်လိုက်တက်လာဟိုတည်းကလည်းပြဿနာတက်ပြီအရှင်ဘယ်လိုလုပ်ရမှာမသိဘူးဖြစ်နေတယ်ဟိုတော့တက်တော့ဘူးနေရစားဝေးချိန်မှာ3 sit ပါဗျာနော်ရဲကြီးကတင်းသွားပြီဗျာနော်ဟောကောင်းရတော့အော်ရဘာလဲဘယ်လိုတိုးတက်ကြရင်တိုးတက်နေ3 sit ပါ Save ချိန်မှာ sit 3ပါဗျဒီကနေ့အဲ့ဒီနေ့ခေါင်းတော်လို့ဒီနေ့မှာခေါင်းတော်ကိုဆိုးတယ်အဲခေါင်းတော်ဒီချိန်ကဘာလဲ7 3ပါဗျနော်โอเคပါမဲလူရထူးကျွန်းတယ်နော်အခုဆိုနောက်ပိုင်းညရကျွန်တော်ဆော်ငါးဝိတော့ထားမလားစဉ်းစားနေတပည့်စိတ်ပြေလာတာဝေးဝေးရှာတော့တကယ်ညာစိတ်မြတ်ဆိုးအဲ့တော့ဒီ server မှာဟာတပည့်ဟာဒီနေဟမ်ဟဲ့ကြည့်ရအောင်လုံးလေးကြည့်ပြစာပေချိန်မှာ37ပါဗျာနော်တော်တင်စာပေပါဗျာတိုင်းမကောင်းဟမ်ဟုတ်တယ်တိုင်းမကောင်းတိုင်းမကောင်းတာမကြည့်ရနေအောက်ကနေတက်ကလေးလေးနဲ့ဟေးဟုတ်တယ်တက်ဆက်ပြရတယ်ဘယ်လိုလဲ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 ဘယ်လို
cú màu rồi cho nó nấu cho khúc nào đi mày ạ. Ê, ta có mấy số lòng tiền cho nó núp xuống rồi đó. Ôi, đây này cho nó núp giặt hả được là. Ê, tôi đi bà. Đúng rồi, bế thơ bì bà, ok bà, cho lấy bà. Ồ, mình núp, cô mẹ nhẹ, nhẹ nhẹ quá. Mà hồi tết này thì con này, mình lái con này đi quá. ตั้งจีบ้าชูเย็นนี่ไงวะชูเย็นนี่ไงวะ mẹ nãy chú đi vào mất tay em lấy đi gần nó một thau cùi đi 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 จนเอาอัตตะกัน26เนี่ยป่ะไหนตะมีซาเวชเช็คมาป่ะเอ้ยดูเล่นเนี่ยดูเล่นเนี่ยดูเล่นดูเล่นอ่ะดูเล่นอ่ะดูเล่นบ่มีเวเดสไตล์มั้ยเนาะเบเชิงจี้ดูเล่นไอ้เดียวมั้ยป่ะ โอ้ลูกยาดอกค่ะซาเบชัยมาไอ้พันมาดอกนี้ตัวเนี่ยเนี่ยปาลุดาเนี่ยเนี่ยเราดอกไหนเนี่ยปาลุดาตัวนี้ปาลุดาตัวนี้ไอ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 ้ปาลุดาตั
49 9 5 ပါ9 5ပါဟာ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 ဟ
ไฟไหนมาเลยเว้ยเนาะตัดตัวเลยเว้ยไดอ่ะไอ้ปี้ท่าเลยเว้ยซาเวชิมา9ไฟบ9ไฟบ่เฮ้ยมาละเลยซาเวชิมา5ไหนมาเว้ยอัฐิอุจจาระโอ้อัฐิเลยฉันเอาลงมาละตู้ฉันเนี่ยมาเฮ้ตู้ฉันดีเจเลย10 9 60ฉันเอา10 10ฉันก็แยกขึ้นเลยอะไรรู้มั้ยสงสารครับเออัฐิเลยโอ้อัฐิฉันเอาอัฐิฉันมากวนๆอยู่อะไรบ้างวะ9 10ป่ะดีจองนั้นเนี่ยมองว่าเออมองว่าเยไปกลิ้งเจอคือแล้วหนูเนี่ยญาติก็คือกูจะไปเลยยาวผมเนี่ยกูมาไอ้อ่ะหนูอ่ะเนาะเสียยะละละ10 10ผิดตัวว่ะอยู่อ่ะเนาะสมมุติอ่ะกูไม่ลาบาเลยอ่ะเนาะกูไม่กูมาไอ้อ่ะหนูล่ะว่ะกูไม่ญาติอเกลอมีกูมาไอ้อ่ะหนูล่ะว่ะกูไม่เจอเดี๋ยวไปดูโลกก็ได้เจ้าสิแจ้งมาอย่าเนาะนี่ไล่หลุดตั้วจุบตั้วเปลี่ยนไซส์โหดเลยเนาะพ้งพวกบัวแล้วชิมเลยเนี่ยมาดูอ่ะกูมั้ยช่วยด้วยปฐมวันไหนวะครับสมมุติสมมุติเนี่ยได้ท้าจ่ายอีกก็เว้นท้าผมครับเออจะมันจะโค้ชอ่ะครับเอาไปไล่เอาไปเลยเอาไปเลยโดนบ้างจริงๆทุกแหละตัวนี้ตัวชงนี่ว่าเส้นละป่ะเส้นตามอ่ะเอ้ยอ่าๆๆจะมาเปลี่ยนอ่ะวะนี่ก็จะมาเปลี่ยนอ่ะกันสิซาเวชัยมาอ๋อดูเลยอ่ะถ้ามีเยอะเดี๋ยวว่าชิแล้วสิป่ะจะจีซ่าจะจีซ่าเออกูรู้พอกันแล้วแหละเข้าแล้วเออพอกว่าแล้วนี่ไอ้แม่สวยสวยอ่ะเว้ยเข้ามาเนี่ยอ่ะเดี๋ยวนี่อ่ะว่าอ่ะนายไปแล้วก็จะเสร็จได้เลยแล้วเนี่ยของเนี่ยไปแล้วก็เต็มมาเลยสีทาดีๆๆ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 ๆ
်တန်းစစ်ပါဟုတ်ပါဟုတ်ပါဘေးရလေဆက်မသမဆက်မသမတောင်းတာ तू ကအဲကိုမင်းတောင်းမလားမတောင်းဘူးအဲ့ဒါပြီးသွားပါအဲ့ဒါဒေကားတက်ဖြစ်သွားတာပြီးသွားတယ်စားပဲချိန်မှာစစ်တမ်းပါဗျာနော်တက်ဆိုတော့ဆက်မကုန်းမဆက်ရတော့တဲ့တယ်မှတ်တယ်ဟေးတော့မတော့မတော့ဒီလိုတက်တက်တက်ပြီးပါလာလို့လာတော့တော့ဆက်ခွန်လေးပို့တယ်အော်မေသူကဆရာကြီးကဘယ်လိုတင်တင်ရမလဲဆရာရတယ်ဆရာရတယ်ဆရာရတယ်တို့ရောက်နေပြီဘာမေးလို့ဒီလိုကြတော့ဒဲတယ်ထွက်ထွက်တယ်တိုက်ထူရတယ်လူရတယ်ဖြစ်တယ်စားပဲချိန်မောတော်တယ်ကလေးကြီးပတ်တယ်ဖြစ်လည်းပဲကြည့်ကြည့်ဒီလိုပါအားတရားဟုတ်တဲ့ဘယ်တဲ့ဘယ်တဲ့ဘယ်တဲ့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 အဲမနေ့ပြန်ပတန်းခုနပေးမင်းသားနဲ့ပတန်းတို့နဲ့ဒီတော့ောင်းနဲ့ပွဲကြည့်အောင်ပါကနော်ကာကြောကာကြောပါတန်းစစ်ပါစားပဲချိန်မှာနော်ဟုတ်ပါတယ်ကိုညတော်အောင်တောင်းကားပါပါပဲဘာလို့ကုန်ပါလေဒီလိုဒီလိုလိုက်ချင်ဒီလိုလိုက်ပြရမယ်ဒီကကဘိုးမှာပါဟိုပြောတောင်းလို့ဒီကြီးကဟဲ့အာချီဝင်တော်ဟုတ်တယ်တော်တော်တော်ဒီဒီလိုသမိုင်းပြည်ဘယ်ဘယ်ရောက်မရောက်နေတာခန်းချိုင်နဲ့ပထမတစ်ခွက်ကိုစူးကဆုံးသွားတယ်ဒီကဘာဆက်ခတ်တယ်ဒီကဘာဆက်ခတ်တာဆက်မနေမှဆက်သွားပြီအဲ့ဒါကိုသူကအဲ့ဆက်ခပြီးတော့ဘာလဲကျော်ရရရကျော်ရရရကျော်ရရရဆက်ဆက်ပါပဲ
แต่สิบบ่ตะบะตะกวาเลยเดี๋ยวๆบ่ได้กูไม่ยอกนี่บ่เนาะกูมาไอ้อ่ะนูดาบ่อะดีอ่ะบ่พี่อะดิบ่มันน่ะเปลี่ยนหน่ายรอบขึ้นมาเปียเนาะกูจะเมินได้มั้ยพี่หน่ายรอบไว้มาโหตะหน่ายรอบมาละสิบบ่โหตะกวาโหตะเปียละดุดุจีบ่ตะหน่ายรอบไปไต่มาบ่ยีกูไก่ชื่อตัวโหอย่ามาซื้อละดุดุบ่กูตีซ้อขึ้นมาเลยไอ้ดุจีนะครับโหยีโหมาหน่อยละโหจะบ่มาหน่อยละ ตัวดีกว่าจะไปจองซิจ่ายเลยเฮ้าซาวินโดนี่โหจะบ่มาหน่อยล่ะโหดีกว่าจะไปจองพี่ว่าพี่โหดีกว่าจะไปจองเลยเออเนี่ยมาบ่มาหยอดเลยเออเนี่ยมาบ่มาหยอดเอาเลยโหนบ่เลยแท้ๆเดี๋ยวเดี๋ยวนี่มาได้เปียบ่จ้าบ่นี่11 11 เออเมียเอาแล้วเมียเอาลูกกูซะเนาะลูกกูซะเนาะเออเวสิบ่ปาดาเวสิบ่ปาดาเวสิบ่ไปใช่มาเดี๋ยวกูมาดูเอาเดี๋ยวปะดามันเลมาจิ่นล่ะกูเนี่ยต้องเอาไอ้ฉีกวินจิ่นไปเอาเนาะเอาเดี๋ยวปะดาเดี๋ยวกูจะไปดูเวสิบตะชิตะเมียจะลาไปตอกจ้ะตายเอ้ยไอ้ลูกอมีอ่ะมามิสิบ ไปยังไงนะผมอ๋อตัวเตียเนี่ยเข้าไปเลยพี่เอลาลาได้ป่วยเนาะตาเลยเนาะเย็ดแท้เอาหิงโหก็ลาเข้าเลยก็ลาเข้าเลยกูเด้อเอาเนี่ยลุสุดแล้วผ่าไหนอ่ะเนี่ยชิงเว้ยเดี๋ยวชอบไหนน่ะเย็ดแท้อ่ะอ๋อบ่ดีบ่พี่ตัวใหญ่เลยไปตัวใหญ่นี่มันนี่ล่ะโหดุโหดุพี่น่ะเราไปเข้าบ่ครับเฮ้ยไปทุกคนรอเลยเตียตัวเลยโหยเย สาวิชิมาสิตวยบ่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 ตวยบ
ไปสิบ่ะ ဟုတ်တယ်မြန်မာတရားဟုတ်တယ်မြန်မာတရားဟုတ်တယ်ဘိုးယူပေးလိုက်နေဟုတ်ကဲ့အော်မင်းတို့ကိစ္စရတယ်ကွာတဘိုးရဘိုးရဘိုးကြောသားတဲ့မင်္ဂလာတော့ဟုတ်တယ်မြန်မာတရားပါဟုတ်တယ်မြန်မာတရားပါလေဘိုးယူပေးလိုက်နေဘိုးယူပေးတော့ဟုတ်ကဲ့အော်မင်းတို့မနေ့ကရတာဆိုတော့ဟောဒီနေ့ဘိုးမရရတာတဲ့နိုင်လားဟုတ်ရေးနေဆယ်ရှိတယ်ဆယ်ရှိကလည်းဘာလို့အပေါ်ယူပါလေဘိုးကမင်းကပဲပဲကြိုးပဲ
တို့ပြတ်ခွဲပါတို့တို့ပါစတယ်ရစေရှစ်ဟုတ်ပါဘူးဟုတ်ဆက်ပြီးတော့စတယ်ရစေရှစ်အေးရကပ်ပြီးတာမလေးရတယ်ဟာမဟုတ်ဘူးဒီနေ့ကမှတည်းရစေရှစ်တယ်ဘယ်လိုလဲတည်းရစေရှစ်ဘယ်ခက်ခဲတယ်ဘယ်မနဲ့ခွန်ရခွဲတယ်တည်းရစေရှစ်ကျွန်တော်တို့တော့သိကြတယ်ဗျာတကယ်လို့ဘောတော့တယ်တယ်မရလို့ရိုက်တော်လို့မရှိဘူးတယ်မရဘူးကိုမင်းကဟိုဘကတောင်းတဲ့လူကြီးဟဲ့ပြီးပြီရပြီးရောပြီးရောပါလာပါလာပဲရေးရရရဟိုရိုက်ရတယ်ဘာ1 1 10ဖြစ်သွားပြီနော်ဟုတ်ပါပတ်ချင်းနေဆယ်ပြီနော်ဒါတွေရှိဝဲတွေကိုရေးခေါ်ငါကိုတရုတ်ကိုတရုတ်တို့ဆိုအားလို့ပဲနော်ကိုတရုတ်တို့ကဥပြောင်းကလာကိုထောက်ပတ်နေရတော့ဒါကိုတရုတ်တို့လောကအနေနဲ့တော်တော်ပဲများတယ်ပတ်တယ်ဒါပဲများလေဟေးစစ်ပွိုင်မာဒီဆုံးတော့ပြီဆုံးသွားလား sorry ပါဘဝချသွားတာလေနော်ပိုက်မချော်ဘူးလေဗျအားလုံးပြီးဆုံးသွားပါပြီ